ཡ་ཇུ་ལེ། ཏེ་ནེ་དེ་རིང་ཡང་ང་ཞ་ནང་པ་ཆོས་སྐུལ་ཚོགས་པ་ཏེ་ནེ་ཤམ་ཕྱོགས་སི་ཡུལ་ཧེ་ན་སྐུར་ལ་ཏེ་ནེ་ཨ་ཞང་ལེ། ཏེ་ནེ་དགུན་དུས་ལ་ཏེ་ནེ་ང་ཏང་རྡབ་ཙོགས་སི་མ་ནེ་མ་མང་པོ་ཞིག་ཙོགས་ཀ་མཛད་དེ། ཏེ་ནེ་བདེན་པའི་རང་ཏེ་ནེ་ཨ་ཞང་ལེ་རྗེས་སུ་ཡི་རང་སྒོམས་ཏེ་ཏེ་ནེ་དེ་རིང་ང་ཞ་ནང་པ་ཆོས་སྐུལ་ཚོགས་པའི་ཏེ་ནེ་ཉེ་ཞ་བཀའ་དྲིན་ཅན་གཏོང་ཕོད་ཅན་སྦྱིན་བདག་ལྷན་རྒྱས་སི་སལ་ཁན་ནི་རྒྱ་མཚོ་ཆུ་ཐིགས་ཀྱི་འགྲེལ་པའི་ནང་ན་ཏེ་ནེ་ཨ་ཞང་ལེ་ར་ཤན་ཅིག་མང་ཉུང་ཅིག་ཏེ་ནེ་ང་ཏང་ཕུལ་སྤིན། ཏེ་ནེ་ཏེ་ནང་ན་ང་ཏང་འབྲས་ཀི་ལོ་10་ཕེ་ཀི་ལོ་10་ཏེ་ནེ་ང་ཏང་ཡང་ཏེ་ནོ་ཙོགས་ལ་ཁ་ར་འོ་མ། ཏེ་ནེ་ང་ཏང་བ་ཊར། ཏེ་ནེ་ང་ཏང་ལགས་སི་ང་ཏང་ཇ། ཏེ་ནེ་ཡང་གསོལ་ཇ་མངར་མོ་ང་ཏང་ཁ་ར་ནང་ཏེ་ནེ་འོ་མ་ནང་ཏེ་ཚང་མ་ཏེ་ནེ་ཅ་ལག་འཁྲུ་ཅེས་སི་ས་བོན། ཏེ་ནེ་ང་ཏང་རང་གོན་ལག་འཁྲུ་ཅེས་སི་ས་བོན། ཕྱག་སེལ་ཅེས་སི་ས་བོན། ཏེ་ནེ་ཏེ་གུན་ཏེ་ནེ་བདེན་པའི་ཨ་ཞང་ལེ་དགུན་དུས་ལ་ཏེ་ནེ་ང་ཏང་ཨིན་ན་ཟུག་ག་ད་ལེ་མ་བཞུགས་ས་བདེན་པའི་རང་ཏེ་ནེ་ང་ཏང་སེམས་མ་འདོན་ན་ཏས་ཆོ་ལོ་མར་སེ་ཡ་ཏེ་ནེ་ཨ་ཞང་ལེས་ང་ཏང་གྲིན་ཧའུ་སི་ནང་ཁུལ་བཞུགས་ཏེ་ཏེ་ནེ་རྡབ་ཙོགས་སི་མ་ནེ་མ་མང་པོ་ཞིག་བྱིན་རླབས་ཅན་ནི་མ་ནེ་མང་པོ་ཞིག་ཙོགས་ཀ་མཛད་དེ་འདུག།